ເຈົ້າຮູ້ວ່າມື້ນີ້ຂ້ອຍໄປຮັບເຈົ້າໄປໄທມື້ນີ້? ຮະ? ໄປຮັບເຈົ້າໄປຫາຜູ້ສາວ. ເຈົ້າ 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 ໄປກໍໄປນະ. ບ່າວພອນຖ້າຢູ່ພຸ້ນ ຢູ່ຖຽງພຸ້ນ. ດຽວນີ້ເນາະ. ແມ່ນ. ໂອ້ ເຈົ້າຢາກເຈີບ່າວພອນບໍ່ແມ່ນຕິ? ຮະ? ຢາກເຫັນບ່າວພອນບໍ່ແມ່ນຕິ? ເພິ່ນພາໄປກິນເຂົ້າຂ້າງນອກມື້ນີ້. ໄປພໍ້ຜູ້ສາວນຳ. ເຈົ້າ ເຈົ້າ ເຈົ້າ. ເຈົ້າເຫັນຜູ້ສາວເຈົ້າຕິດໃຈມື້ນີ້ຫະ. ເຈົ້າ ເຈົ້າ. ໄປບໍ່? ເຈົ້າ. ໄປ ມື້ນີ້ໄປຫາຜູ້ສາວ ພີ່ນ້ອງ ແມ່ໃຫຍ່ຫ່ຽວ ຜູ້ສາວໂຕພາຍ ເອົາໂຕມີໄປຈີບ ວ່າເຂົາຊິວ່າຈັ່ງໃດກັນ ພີ່ນ້ອງ. ໄປ ໄປນຳກັນ ພີ່ນ້ອງ. ປາໂທ້ ພີ່ນ້ອງ ມາຮອດເຮືອນຕູ້ມີແລ້ວ ພີ່ນ້ອງ ເພິ່ນໄປຫາຂຸດຈີລໍມາ. ສະບາຍດີ ສະບາຍດີ. ສະບາຍດີ. ມາແຕ່ໃສນີ້? ຫາຂຸດຈີລໍ. ໄປຂຸດທາງໃດ? ນີ້ນະ ເລາະໄປຕາມອັນນີ້ ຕາມເດີ່ນປ່າພຸກນີ້. ໄປແຕ່ເຊົ້າພຸ້ນບໍ່? ບໍ່ນະ ຫາກໍໄປ ຕະກີ້ເຮົາຊິໄປໃສເນາະ ເຮົາກໍນັ່ງຢູ່ນີ້ໄປນີ້. ໂອ້ຍ ເກືອບບໍ່ພໍແລ້ວເນາະ. ບໍ່ແລ້ວ ຕັ້ງຊິບໍ່ໄປໄກ ຄັນເຮົາໄປໄກນີ້ຄືຈະເກົ່າ. ເພິ່ນໄປເບິ່ງຈີລໍ ເພິ່ນໄປຂຸດຈີລໍ ພີ່ນ້ອງ ເພິ່ນວ່າບໍ່ໄດ້ໄປໄກ ຄັນວ່າເພິ່ນໄປໄກຄືຊິບໍ່ພໍເພິ່ນ ພີ່ນ້ອງ. ເບິ່ງຈີລໍເພິ່ນໄດ້ຈັກໂຕ. ໂອ້ ນີ້ຈີລໍເພິ່ນ ພີ່ນ້ອງ. ປາໂທ້ ເປັນຈັ່ງໃດ? ນອນໜາວຢູ່ບໍ່ກາງຄືນນະ? ໂອ້ ບໍ່ເວົ້າຄວາມໜາວນັ້ນ. ຜ້າຫົ່ມຈັກຜືນແຫຼະ? ສອງຜືນ. ບໍ່ໄດ້ໜາວຫວາ? ກໍທຳມະດາຢູ່. ປາໂທ້ ດອກແຄນຄືບໍ່ເດັດກິນຍອດໃຫ້ມັນແຕກນີ້? ເດັດໂລດ. ນີ້ກຳລັງມັນພົ່ມມາໃສ່ຊ້ອມນີ້. ເດັດຍອດມັນໃຫ້ມັນແຕກໂລດຫະ. ຮະ? ຍອດມັນໃຫ້ມັນແຕກຫຼາຍ. ເດັດແລ້ວມື້ເຊົ້ານີ້. ໂອ້ ງາມເລີຍດອກ. ໄປ ກຽມຕົວໄປກິນເຂົ້າຂ້າງນອກ. ປາດ ເບິ່ງສວນເພິ່ນ ຄົນຢູ່ຄົນຂະຫຍັນ ພີ່ນ້ອງເອີຍ ຢູ່ໃສກໍບໍ່ອົດຕາຍ. ເບິ່ງຜູ້ ບໍ່ຈັກບວບ ບໍ່ຈັກອຶ ບໍ່ຈັກຟັກທອງ ບໍ່ຈັກໝາກຖົ່ວ. ໂອ້ຍ ເບິ່ງພີ່ນ້ອງ ບໍ່ຈັກມັນດ່າງມັນຫຍັງ ເພິ່ນປູກ ພີ່ນ້ອງເອີຍ ສວນຕູ້ມີ. ໂອ້ໂຫ ພີ່ນ້ອງ ອຸດົມສົມບູນໄປດ້ວຍທຳມະຊາດ ພີ່ນ້ອງ. ໂອ້ຍ ເປັນຕາມ່ວນເດ້ ເພິ່ນຢູ່ຜູ້ດຽວເພິ່ນ ພີ່ນ້ອງ. ເປີດ ສົດສ່ຳເຖົ້າ. ອ້າວ ຫົວນີ້ຄືມ້າງແລ້ວ ຫົວນີ້ ຫົວນີ້ຄືມ້າງແລ້ວ. ມັນບໍ່ມ້າງເລີຍ ງົວຂະໜາດໃຊ້ມ້າງ ມັນງົວມາໂຄມມ້າງ. ປ້າ ມັນຕົ້ນເນາະ. ຊິໄດ້ມັນຕົ້ນມາປູກເດ້ນີ້ເດ້ ມັນນີ້ ມັນດ່າງນີ້ ມັນແກ້ວເນາະ. ໂອ້ໂຫ ຊິເອົາເມືອປູກນຳເພິ່ນເດ້ ຊິຂໍເພິ່ນມາປູກ ພີ່ນ້ອງ. ບັດຍາມລະເອົາເມືອປູກເດີ. ຊິເອົາມາປູກຍາມນີ້ໂລດແລ້ວ. ປູກຍາມນີ້ແລ້ວ. ອັນນັ້ນແຫຼະຈັ່ງວ່າມາເອົາ. ໂອ້ ໝາກຖົ່ວ ພີ່ນ້ອງເອີຍ ໝາກຖົ່ວອິດ ພີ່ນ້ອງ ຜູ້ ວ່າມາເອົາຫວາ. ໝາກຖົ່ວກໍຫຼາຍຜູ້ ເຕັມ. ຈັກວ່າມັນດິນດົງ ຈັກວ່າເປັນຫົວ. ດິນດົງມັນງາມເດ້ ດິນດົງ. ອັນນີ້ມັນບໍ່ເປັນຫົວ. ອັນນີ້ມັນດິນເທິງລະເດ້. ເຮົາກໍປູກເອົາ. ອັນນີ້ແຫຼະເຮືອນເພິ່ນ ພີ່ນ້ອງ ທີ່ເຮົາເຮັດໃຫ້ເພິ່ນຕອນນັ້ນນະ ເພິ່ນບໍ່ມີບ່ອນນອນບ່ອນຢູ່ ກໍເລີຍວ່າມາເຮັດເຮືອນໃຫ້ເພິ່ນນ້ອຍໆ ພໍເພິ່ນໄດ້ນອນຄົນດຽວເນາະ. ເຈົ້າ. ໃຄແນ່ ແຕ່ກີ້ເພິ່ນນອນໃນຂີ້ດິນເນາະ. ເຈົ້າ ເຈົ້າ. ເປັນຕາອີ່ຕົນເພິ່ນໄດ໋ ແຕ່ກີ້ນອນໃນຂີ້ດິນ ພີ່ນ້ອງ. ໂອ້ຍ ມາເຫັນເຂົາເວົ້າວ່າ ບໍ່ໄປຈອບຕູ້ມີນະ ນອນໃນຂີ້ດິນ ແລ້ວວ່າມາເຮັດເຮືອນນ້ອຍໆໃຫ້ເພິ່ນຢູ່ນີ້ເດ້. ເຮືອນຊ່ຳນີ້ເນາະ ດຽວມີເງິນກໍຄ່ອຍເຮັດໃໝ່ເນາະ. ເຈົ້າ ເຈົ້າ ເຈົ້າ. ໃນຊ່ຳນີ້ກໍຖືວ່າດີສຳລັບຊຸມເຮົາເນາະ. ເຈົ້າ. ໄດ້ເຮືອນຊ່ຳນີ້ກໍພໍຢູ່ພີ່ນ້ອງ. ໂອ້ຍ ໂອ້ ວ່າຈະນ້ອມມາ ໂອ້ ມັນກໍເສຍ. ມັນບໍ່ມີລົດເດ້ ມື້ນີ້ມີລົດເລີຍມາ. ມື້ເວົ້າກັນນັ້ນ. ໂອ້ຍ ຖ້າຈົນບໍ່ໄດ້ໄປ. ໂອ້ ເຮືອນເພິ່ນ ພີ່ນ້ອງ ມາຮັບເພິ່ນໄປຂ້າງນອກ ໄປຫາຜູ້ສາວ ພີ່ນ້ອງ. ນັດຜູ້ສາວ ເອົາຕູ້ມີໄປແຍ່ງສາວຕູ້ພາຍ ພີ່ນ້ອງ. ມື້ນີ້ລໍລຸ້ນເນາະວ່າຕູ້ມີກັບຕູ້ພາຍໄປຈະໄດ້ແມ່ໃຫຍ່ຫ່ຽວ ພີ່ນ້ອງ. ແຕ່ມື້ນີ້ແຕ່ງຕົວງາມໆເດີ ມື້ນີ້ພາໄປກິນເຝີເດີ ມື້ນີ້ໄດ໋. ເຈົ້າ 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 ເຈົ້າ. ພາໄປກິນເຝີໄດ໋ ມື້ນີ້ໄດ໋ ໄປຂ້າງນອກ ໄປຫາເບິ່ງອັນນັ້ນ ອັນລົດຖີບເລີຍ. ໄປ ຕົ້ມເສື້ອ ຂັດໜ້າຂັດຫຼັງ ມັນຊິເປັນບໍ່ຊະ? ເອົ້າ ໃສ່ຊຸດ ລປພ ອີກບໍ່ມື້ນີ້? ຫຼາຍຄົນແລ້ວ. ບໍ່ຕ້ອງອາຍດອກ ເຂົາວ່າອາຍ ອາຍເຮັດຫຍັງ ເຮົາບໍ່ມີ ເຮົາກໍໃສ່ໄປແບບນີ້ແຫຼະ ບໍ່ຕ້ອງອາຍດອກ ເລື່ອງອາຍນະ ບໍ່ມີຄວາມອາຍ. ເພາະວ່າເຫັນວ່າທຸກກໍເລີຍແຮ່ງຊິເຮັດຍໍຢັນຕົວເອງ. ບໍ່ ມັນບໍ່ກ່ຽວດອກຄົນເຮົາ ທຸກສະເພາະໄຫ້ ໄດ້ສະເພາະຫົວ ໂບລານເພິ່ນກໍຍັງເວົ້າຢູ່ເດ້. ວ່າຊິຊື້ກະແຈຍາມໃດກໍບໍ່ພໍໄດ້ຊື້. ໄປມື້ນີ້ກໍຊື້ມື້ນີ້. ໂອ້ ເງິນກໍເບິດ. ໂອ້ ດອກດາວເຮືອງ ພີ່ນ້ອງ ເພິ່ນປູກງາມໆ ພີ່ນ້ອງ ເຮືອນເພິ່ນ. ລູກມັນຍັງບໍ່ໄດ້ຝາກມາໃຫ້. ດຽວຊິໂທໄປຫາມື້ນີ້ ຊິໂທໃຫ້ເຈົ້າຄຸຍມື້ນີ້. ລູກມັນໄປຍ້າຍງານ ມັນບໍ່. ເອີ ມັນໄປເຮັດງານຢູ່ບາງບົວທອງແລ້ວດຽວນີ້ຫະ. ເອີ ມັນຍັງບໍ່ໄດ້ ມັນໄດ້ເງິນ ມັນໄດ້ເງິນມັນກໍໃຫ້ຢູ່ດອກ. ແມ່ນໆໆ ມັນຍ້າຍງານ. ມັນປະໝາດມັນດອກ. ມັນຍ້າຍງານໃໝ່. ປິດ. ໂອ້ ຍ້າຍງານໃໝ່ກໍສ່ຳກັນກັບປຸກດອກກໍໃໝ່ຫັ້ນແຫຼະ. ແມ່ນ ເລີ່ມ ເພິ່ນຊິເລີ່ມຕົ້ນໃໝ່ເນາະ ເລີ່ມຕົ້ນໃໝ່ກໍບໍ່ໄດ້ງ່າຍເນາະ. ໂອ້ ໃຜອັນນີ້ຕິດຕັ້ງ ອັນນີ້ຕິດຕັ້ງເອງບໍ່ນີ້ ໂຊລາເຊວນີ້? ແມ່ນແຫຼະ. ໂອ້ ເພິ່ນມາຕິດຢູ່ພີ້ ມັນຄືບໍ່ງ່າຍຂຶ້ນເທິງພຸ້ນຫັ້ນນະຫະ? ຕິດຕັ້ງເອງນີ້ແຫຼະ. ບໍ່ ບໍ່ ຄືບໍ່ໝູນຂຶ້ນເທິງເອົາ ຄືມັນຢູ່ທາງຊະແຄງມາຊີ້? ຮະ? ອັນນີ້ໝູນເທິງແລ້ວມັນຮັບແສງແດດຕອນເຊົ້າຕອນເຢັນນະ. ອັນນີ້ ເອີ ປິ່ນຂຶ້ນຟ້າພຸ້ນ ເອົາໄມ້ຫັ້ນຍູ້ຂຶ້ນ ກໍບໍ່ຍາກແລ້ວ. ເອີ ເອົາໃຫ້ມັນຢູ່ຕັ້ງໆ. ເອີ ແບບວ່າເຮົາແບບວ່າ ແມ່ນ ແບບໃດກໍໄດ້. ເອີ ເອົາຂຶ້ນອີກໜ້ອຍໜຶ່ງ ພໍດີ ພໍດີ. ຮະ? ມັນຮັບແສງແດດເຖິງຕອນເຢັນຕອນແລງ ພໍດີ ພໍດີ ພໍ ພໍແລ້ວ. ເອີ ສ່ຳນີ້ແຫຼະ ເຈົ້າໄປງຽງທາງນີ້ຕອນເຊົ້າ ມັນກໍບໍ່ຮັບແສງແດດແລ້ວຕອນເຊົ້າ. ນີ້ແຫຼະ ຕອນເຊົ້າຕອນເຢັນຈະໜ້ອຍ ຫັ້ນມັນກໍບັງໜ້ອຍໜຶ່ງ ເອົາຊິເອົາລົງໜ້ອຍໜຶ່ງ. ປິດບານຍັງ ລຽບຮ້ອຍຍັງ? ມັນມອດ ມັນກໍຍັງບໍ່ໄດ້ເບິດດອກ. ເອີ ບໍ່ມອດ ເພາະມັນຊາດເຕັມເດ້ ມັນແດດເດ້. ນີ້ໂຊລາເຊວເນາະ FC ເພິ່ນຝາກມາໃຫ້ຕອນນັ້ນເນາະ. ເຈົ້າ ເຈົ້າ ເຈົ້າ. ຝາກມາແຕ່ກຸງເທບ ເພິ່ນວ່າໃຫ້ຊື້ໂຊລາເຊວໃຫ້ເພິ່ນແດ່ເດີ ວ່າເພິ່ນຢູ່ແບບຄວາມມືດຜູ້ດຽວເນາະ. ກະຕາສົງສານເພິ່ນພີ່ນ້ອງ ພໍໄດ້ໄຕ້ກາງຄືນ ພໍໄດ້ກິນເຂົ້າກິນນ້ຳເນາະ. ເຈົ້າ ເຈົ້າ. ໂອ້ຍ ກິນເຂົ້າກັບຫຍັງມື້ນີ້ຫະ? ອັນໃດ? ເຈົ້າຫະ? ໜຶ້ງໝາກບວບມື້ນີ້ຫະ ກິນບໍ່? ໜຶ້ງໝາກບວບ. ເອີ ໝາກບວບຫຼາຍຢູ່ ໝາກບວບເຈົ້າຫະ? ອັນໃດ? ໝາກບວບພໍໄດ້ກິນບໍ່? ບໍ່ຫຼາຍປານໃດນີ້ເດ້ນີ້. ບໍ່ ມື້ແລງຈັ່ງຫາເອົາມາຕົ້ມ. ຮະ? ມື້ແລງຍັງຊິຈັບມາສົ່ງ ເຈົ້າຈະເອົາ ຄັນມີ. ນີ້ ໜ່ວຍນີ້ກໍ ໄປປິດບ້ານ ເຮືອນເຈົ້າຫັ້ນປິດຄັກແລ້ວບໍ່? ຊິໄດ້ຫັ້ນແຫຼະ ບວບນະ. ປິດແລ້ວບໍ່ເຮືອນນະ? ຮະ? ປິດຄັກແລ້ວບໍ່ເຮືອນນະ? ເອີ ປິດແລ້ວ. ຕອນນັ້ນເຂົາຊິລັກຂອງ ລືມຫຍັງບໍ່? ບໍ່ໄດ້ລືມຫຍັງບໍ່? ບໍ່ແຫຼະ ມັນຊິມີຫຍັງບາດນີ້? ຢ້ານວ່າມີແນວລືມ. ໄກ່ນີ້ແຫຼ້ວ. ບໍ່ມີແນວລືມບໍ່? ບໍ່. ເອີ ບໍ່ເປັນຫຍັງ ຈະມີແນວລືມ. ໂມງກໍເອົາໄປເລີຍ. ຖ້າເປັນຄົນອື່ນເອົານຳ. ເຂົ້ານ້ຳຊຳປາ ເຂົ້າໃນມາແລ້ວບໍ່? ໂມງນະ ຂອງມັນກໍດີ. ເອົ້າ ເຮັດໄປທີ່ບໍ່ ບັນໄດນີ້? ຮະ? ເຮັດໄປທີ່ແຫຼະ. ເອີ ແບບນີ້ແຫຼ້ວ. ຄືບໍ່ຕັ້ງມາຢູ່ພຸ້ນ? ເອົາໝາບໍ່ຂຶ້ນແລ້ວພໍ. ໄປ ມື້ນີ້ຊິພາເພິ່ນໄປຫາຜູ້ສາວນຳ. ເຈົ້າ ເຈົ້າ. ມື້ນີ້ຈະໄປຊື້ເຄື່ອງອາໄຫຼ່ລົດເນາະ. ເປັນຈັ່ງໃດລົດຈັກກະຍານເຈົ້າຫະ? ຮະ? ໄປເບິ່ງລົດ. ມັນກໍແລ້ວ ມັນກໍຕາຍຢູ່ຫັ້ນແຫຼະ. ລົດຈັກກະຍານຕາຍ ບໍ່ແມ່ນມັນຕາຍ ລົດມັນເພ ມັນແມ່ນລົດຈັກ. ມາເບິ່ງຈັກກະຍານເພິ່ນເດີພີ່ນ້ອງເດີ. ສົມບັດຂອງຕູ້ມີ ມີສ່ຳນີ້ພີ່ນ້ອງ ນີ້ແຫຼະ ຈັກກະຍານຫ້າງເພິ່ນ. ມື້ວານ ມື້ນັ້ນໄປສ້ອມໃຫ້ເພິ່ນ ບໍ່ມີອາໄຫຼ່ ເອົາລູເລັດອອກກໍອອກບໍ່ໄດ້ນີ້. ສອງຄັນເດີພີ່ນ້ອງ ນີ້ໂປໂຊແຕ່ລຸ້ນພະລັງເພິ່ນນີ້ພີ່ນ້ອງເດີ. ນີ້ລົດລຸ້ນເກົ່າເນາະ. ຈຸດໜັກເລີຍ ຢາກເອົາໂຕ ຢາກແປງເອົາໂຕນີ້ແຫຼະ. ໂຕນີ້ບໍ່? ເອີ ມື້ນີ້ຊິໄປເບິ່ງ. ເອີ ມັນບໍ່ໄດ້ ອັນນີ້ມັນຄໍມັນບໍ່ໄດ້ ບີມັນແຕກແລ້ວນີ້ນັ້ນ. ນີ້ຂໍ້ບີອັນນີ້ມັນນີ້ ຂໍ້ບ່ຽງອັນນີ້ມັນແຕກແລ້ວໂທນ. ມັນເຮັດດົກເດັກດົກແດກບໍ່ເວລາຂີ່ບໍ່? ມັນແກງບໍ່? ອັນນີ້ ແລ້ວຂີ່ແລ້ວມັນແກງບໍ່ນະ? ອັນໃດ? ຄໍມັນເປັນແນວຂີ່ແລ້ວມັນເປັນຈັ່ງໃດ? ຂີ່ມັນກໍງອງແງກງອງແງກ ງອງແງກງອງແງກບໍ່? ມັນບໍ່ມີບີ. ເອີ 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 ມັນບໍ່ໄດ້ມີບີ. ໂຕນີ້ຂີ່ດີຢູ່ວ່າຄັນນີ້? ມີແຕ່ຫຼັກຄໍມັນຊື່ໆ ອັນນັ້ນ. ຄັນນີ້ຂີ່ດີຢູ່ວ່າຄັນແປງ? ເອີ ດີຢູ່ອັນນີ້ນະ. ບໍ່? ຖ້າຖອດແຕ່ອັນຄືເຮົາເວົ້າແລ້ວມັນພີນັ້ນ. ນີ້ລະມີແຕ່ປ່ຽນຕົວນັ້ນນະເນາະ ໄປຊື້ມັນ ມັນກໍພລາດ ພລາດ. ພໍດີໄປຊື້ຮ້ານຫວຽດມື້ນີ້ ໄປເບິ່ງນີ້ ໄປເບິ່ງເອງ. ໄປ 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 ມື້ນີ້ພາເພິ່ນໄປທ່ຽວຂ້າງນອກ. ຊິບ່າຍແລ້ວນີ້. ບໍ່ເປັນຫຍັງ ບ່າຍປານໃດ. ລໍບ່າວພອນ. ບໍ່ວ່າໄວ້ກິນແລງລົດເຈົ້າຫະ. ຕົ້ມສຸກແລ້ວ ຕົ້ມນີ້ ເຂົາບອກໃຫ້ເອົາຮາກອັນນັ້ນ ເອົາຮາກຢານາງ ເອົາຮາກຍາຂີ້ວັນໄຊ ມັນປົວກະເພາະລຳໄສ້ເດີ. ຮາກໄອ້ເຊີຖິ້ມນີ້ຫັ້ນ ບໍ່ເອົາລົງ. ເຫັນບໍ່? ເອົາຮາກຍາຂີ້ຫັ້ນຕົ້ມກິນ ມັນປົວກະເພາະ. ຮາກຍາຂີ້ ຮູ້ຈັກວ່າຍາຂີ້ຫະ? ຮູ້ຈັກອັນນັ້ນ ຍາເທີນ ຍາອັນນັ້ນ. ຍາຂີ້ຫະ ເອົາມາຕົ້ມໂລດກິນ ມັນຮັກສາກະເພາະບາດທາງໃນລຳໄສ້ໄດ໋. ບໍ່ດີກວ່າກໍຕົ້ມນ້ຳ ບໍ່ໄດ້ໃສ່ອີ່ຫຍັງນະນີ້. ຍັງບໍ່ໄດ້ບອກ ເຮົາເອົາໃນເຮືອນໃນຖຽງແລ້ວໃນຕະລ່າງນັ້ນ. ຖືກກັນບໍ່? ຫື? ຖືກກັນບໍ່? ບໍ່ຖືກ ມັນກໍໄຄແລ້ວ ຂີ້ເຫຍື້ອໄປຈອມບໍ່ປິວໃສ່ໃຫ້ຖືກ ເອົາມາແຕ່ໃສ? ມັນບໍ່ຖືກເນາະ ເກັບຢູ່ເຮືອນເຮົາບໍ່? ເອີ ໃນບ່ອນເຈົ້າຢູ່ຫັ້ນແຫຼ້ວ ມັນເຈົ້າເກັບໄວ້ ເອີ ບ່ອນເສົານັ້ນ ໂດຍ ຕົ້ມນ້ຳຮາກໄມ້ຮາກຢາກໍບໍ່ໃສ່ເລີຍ ໂອ້ຍ ຕົ້ມນ້ຳເປົ່າໆເລີຍ ຕົ້ມນ້ຳລ້າໆຫັ້ນແຫຼະ ຕົ້ມໃນລ້າໆ ເອີ ອີຫຍັງກໍບໍ່ໃສ່ເພິ່ນວ່າ ນີ້ແຫຼະພື້ນທີ່ຂອງເພິ່ນ ແຕ່ປູ່ຍ່າຕາຍາຍເພິ່ນແບ່ງໃຫ້ພີ່ນ້ອງ ກໍເລີຍລາວປູກກ້ວຍພຸ້ນ ໝາກກ້ວຍພີ່ນ້ອງ ເປັນຄົນຂະຫຍັນອີ່ຫຼີ ໄປ ບ່າວນ້ອຍມານີ້ຊິບັກມາຕົ້ນໄມ້ປູກເຮືອນໃໝ່ເນາະ ລໍບ່າວນ້ອຍມາກ່ອນ ໄປພີ່ນ້ອງ ລໍລຸ້ນນຳກັນວ່າມື້ນີ້ຕູ້ມີຊິໄປຫາຜູ້ສາວແມ່ໃຫຍ່ຫ່ຽວ ໜ້າຈະແຍ່ງຜູ້ສາວຕູ້ພາຍແນ່ໆ ປ້າ ກ້ວຍ ອັນນີ້ກ້ວຍຂຽວເດ້ເນາະ ມັນບໍ່ພໍພຸ່ນນະນີ້ ກ້ວຍຂຽວນີ້ ເອີ ມັນແບບມັນ ໂອ້ ແກ່ແລ້ວເນາະນັ້ນ ຢາກກິນໝາກກ້ວຍສຸກແລ້ວນີ້ ປ້າ ໝາກບວບຄືຊິຫຼາຍ ນັດເຈີຜູ້ສາວຕູ້ພາຍ ຢູ່ບ້ານພຸ້ນພີ່ນ້ອງ ໄປໄກສົມຄວນມື້ນີ້ ລໍລຸ້ນນຳກັນວ່າຕູ້ມີຈະຈີບສາວຕູ້ພາຍພີ່ນ້ອງ ແມ່ໃຫຍ່ຫ່ຽວ ໃຫ້ຕູ້ມີໄປແຍ່ງ ຈະວ່າຈັ່ງໃດ ຜູ້ສາວຈະມັກຜູ້ໃດ ມື້ນີ້ຈະຮູ້ເລື່ອງຄຳຕອບ ຜູ້ສາວຈະວ່າກັນຈັ່ງໃດພີ່ນ້ອງ ໄປ ມື້ນີ້ກໍໄປຮັບເພິ່ນແລ້ວພີ່ນ້ອງ ອັນນີ້ຕົ້ນໝາກມີໃຫຍ່ນະ ຕົ້ນໝາກມີ ເອົາມາແຕ່ນຳເຈົ້າແລ້ວນີ້ນະ ໂດຍ ໄປ ນີ້ເດ້ ເບິ່ງບັນໄດເພິ່ນເຮັດຄັກບ່ອນຂຶ້ນນີ້ພີ່ນ້ອງ ບໍ່ໄດ້ຫຼາຍກໍໄດ້ຈັກສາມຕົ້ນນີ້ແຫຼະ ເອີ ຕົ້ນດຽວກໍເຫຼືອກິນແລ້ວ ມັນໝາກກ່ອນ ຕົ້ນດຽວກໍເຫຼືອກິນແລ້ວ ໂອ້ຍ ນັ້ນແຫຼະ ນີ້ລະລົດໄປຮັບເພິ່ນພີ່ນ້ອງ ໄປ